ကျွန်တော်တို့ကဖမ်းမှုမလုပ်ဘူးလားဒီလိုလုံးလုံးကြည့်ပါမလားဒီနေ့နဲ့ငါတို့လုံးသမားတွေလည်းဆိုတာဒီမရမ်းပေါ့ဒီပြည်ရဲ့ရောင်းကားလုံးပြီးပြီလုံးသားနေရတာလေအေးခေါင်းထဲတော့တော့ဆိုးရွားပြန်ပြီးတော့ခဏနားမယ်မုန်းတဲ့အတွင်းနေကြည့်ပြီးတော့ငါတို့ပြန်ထွက်တယ်ဟုတ်လားအေးဖွဲ့သားတွေပြောလိုက်ပြန်နားမယ်လို့အေးဖွဲ့သားတွေတို့ခဏပြန်နားမယ်ဟေး ပြေသွားပါတယ်ဆိုမှအေးအပြေရွာပြင်ပေါ့မေရမင်းကလေတော့မဟုတ်ပေးတာရှိတာပြောရမှာစကားကြောရှိတာဟဲ့ဇော်ရှီရမှာပေါ့ငါကုန်တည်နေနော်မင်းကလေဗျာတားတငယ်ချင်းတွေပြောပါပေါ်ပါနေတာပဲမလဲတားအဲ့လိုပြောပါမနေရဘူးဟဲ့ဒီအပြော်လုံးနေလို့ပြောနေရတာဒီပါလို့ပြောပါဘယ်ကုလို့ပြောပါအမေအမေကျင်းကျမမကြီးရှိနေသေးတာပဲတားလို့မလို့လို့လားမလဲတော့ เมียก็ไปกู้เจ็ดเจ็ดเอี่ยนเลยบงกระเดเล่นให้เลยปกติเนี่ยฮะอ๋อไอ้หลุดบ่มีบอกล่ะเลยบ่เข้าบ่ดีเอ้อเมียอะกูจ๋าจ๋ามาดาดองมีขึ้นเลยเลยสรุปตาลุกอย่างไม่รู้นี่ปิดบ้านนี่ลุกอย่างเฉยๆนี่ฮะอะจังอะหลอกเปียอะตาตะมีจิอะเพิ่นมาสร้างนี่เพิ่นต้องบ่กูไปจะเชื่อไปมาหรอกเนี่ยเกเมียไปทําไงไปทําไงไม่เล่นเลยกูเล่นเนี่ยเลยไปทําพี่คงว่าเปีย အမြန်ဆုံးပေးစားမှဖြစ်တော့အဲ့ဒါမှမင်းချင်းချင်းမှာမင်းတော့မင်းမပေးစားရင်ကလေးကကြီးမစိမ်းစားရင်တော့မင်းတော့ဒါကဘူးကြိုက်ဆိုမင်းသိရတယ်သိလာတော့သိပါသိပါမင်းကဒါလေးမှာနေစမ်းတော့ဟာစိတ်ချပြီတားကခင်လေးကိုရားလဲနေရတော့လေဒါလိမ်ပါတဲ့နေပြန်ပြီးတော့ပြင်သွားတော့မင်းတောင်မဟုတ်ပြေတော့လေမင်းများပြေတော့ဒါမဲ့လို့အဒါမဲ့လို့တော်ပြီလေဘာလို့မှလဲ ตาลีเปี่ยวแท้มวยท่าหลุเลยต้องเลี่ยวตาบัวเลยนะเราเตยบาไปบ่อ้าอปายอปา ကမြကမြမဘာဘူးလေဘူးလေဗျာသူသူအောင်ဘူးလေဟာကျုပ်က ကဘယ်နေအောင်ရောက်နေရလဲဗျာကျုပ်ဘယ်ကိုရောက်နေရလဲဗျာဩညမုန်တိုင်းတိုက်လို့လူလေးမျောလာတာနဲ့တူတယ်ကွာဟိုတောင်မြင်ပေါ်မှာမေ့လဲနေတာတွေ့လို့ငါခေါ်လာတာပါကွာမျက်နှာမှာလည်းတန်းရတယ်ညဘယ်လိုဖြစ်လာလဲကျုပ်ဘာဖြစ်လဲကျုပ်ကဘယ်လိုဒီနေအောင်ရောက်ကျုပ်ကဘာဖြစ်လဲဘာဖြစ်လဲ ကျုံဘာမှစဉ်းစားလို့မရတော့ဘူးဗျာ။ဒါဆိုရင်လူလေးပြည်တဲ့မှာကူးခိုက်ရင်ခေါင်းနဲ့တခုခုတိုက်ပြီလို့ဟိုမသိမရတာနဲ့တူတယ်ကွာ။လူလေးနိုင်မလို့မှတ်မိ။ကျုံလား။အေး။ကျုံလား။
깜짝 놀랐네. 루제, 쪼나면 루제, 오래, 쪼나면 루제 마비야. 오빠, 쪼나면 루제네. 루제, 허봐라 봐, 쪼나면 루제 마. 오, 저거 그놈이요 군이 비례로에, 제가 바로 지수제 마비야. 저 남아만 지수 비서 마, 저거 더가 비봐. ดายาเรเน่เลยอกตอรุผิดมาล่ะหอบว่าเรลูเลยอ่ะลูเลมาดายาเรอ่ะไม่เปี่ยวได้ลูเลยโหลากี้มาตีได้ลูเนี่ยตื้อไกษาไม่ใช่กูตัวจาลูเลดุขะหยอกนี่บ่เอาหมดกว่าลูเลดายาเรเปี่ยวไปลูเลตะดิกองกองเปี่ยวเรติบ่มาเว้นนี่บ่กว่ามารู้ตองบ่เนาะเกยมาอบ้าเนี่ยตะมีเหี่ยวแค่นี่ล่ะถ้าควายลุกกอกันเปี่ยวไม่ลูอัดตาสิตู่เปียวเนาะตะมี ยอมยอมเลยสงเฮ้ยဟုတ်တယ်မင်းမဘူးတိရဘူးခေတ်ကအိုင်တီခေတ်ပဲဟာဘယ်မှာဘာချက်တာဆာပုံတိလေဟဲ့သူကဘယ်ရလဲဘယ်ရလဲတော့ငါလည်းမသိဘူးနံပါတ်တော့တိဟဲဟာလားဒါနဲ့သူ့နံပါတ်ပဲသူရဲ့လေသူ့နံပါတ်ကလူစိမ်းနဲ့ဟဲ့နံပါတ်လည်းအစိုင်းတော့သူကဘာလုပ်တာလဲမင်းတို့ကလည်းငါနံပါတ်မသိပါလဲဆိုမှသူဘာလုပ်တယ်ဆိုတော့ငါဘယ်လိုလုပ်တိလဲအမလီခင်လေးရေနေရနံပါတ်တိရမားတော့မပြော
လို့ရှင်နေငါ့ရင်တိုင်းလိုက်လာကြတာနော်အခုတော့ငါတို့ဆံမြုပ်တပြုတ်ပေးလိုက်အောင်မယ်ငါသွားပြီတည်လားเอ๊ะตั๊ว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 เนาะนี่เอ๋งงาย่างลาแกอ๋อโอเคคินลินเยนี่เอ๋งงาก็ย่างลงลาแกแมเฮ้เจ้าจอมมาเมยอูนูจ้วยขึ้นมาตะเลจ้าดูมาเฮ้ยอ้าวซอซิซิลาซ้ามนี่เนี่ยเมยซ้าเห็นไอ้อมีดิโอซ้าเนาะอ่าผะแยกมีดิเมยโออกางเยอะดาบากว่าอะกุคินลิโลไอ้มาลูซิ้งเตี่ยวย่างลาลูซิ้งဖေးရလူစိမ့်အဲ့တော့ငါလည်းမသိကြပါပင်လေတွေကမျောလာတဲ့လူပြောလို့ပြောတာပင်လေတွေကမျောလာတာဆိုတော့ရေမျောကန်းနေမှာဖြစ်ပါပါကွာထားရပါကွာအဲ့တော့အခြေတိုင်ကပင်လေတွေကိုပြန်ပြီးတော့မျောလို့လိုက်နော်ဖေးရရောက်ကြပါမင်းအဲ့လိုပြောမကြည့်နဲ့နော်အခုရေမျောကန်းနေလာတဲ့ကောင်ကဘလို့ကောင်လဲဆိုတော့လည်းမင်းမေးကြည့်ရေမျောနိုင်တာပြဿနာမရှိနော်တော်တော်တောင်ပါတင်နေရင်တော့ဒီကွိုင်းတက်လေဟေးကြွပါကျူးဆိုတာကြာရင်ညစ်တယ်အဲ့တော့ကျူးမရှုပ်ခင်ကျူးကိုရှင်းသားလေမင်းလည်းကြည့်ပါလေကွာငါတို့အမေတို့ပြောနေတာအေးပါကွာအခုမင်းတို့ပြောနေတယ်ငါကောင်းတယ်တို့ကိုရှုပ်နေကောင်းရှင်းတော့အော်ရော့ဒီမျိုးပဲနဲ့နှိချတယ်ခင်လေးခင်လေးဒီကိစ္စကိုခင်လေးနဲ့တွေ့ပါမယ်ခါရရှင်းSandra,
ฉันเลิกได้บีบีแล้วก็มีสันดงแล้วได้บีบีเสียแล้วได้บีบีตะมีตะมีแน่นอนเลยไม่กล้าว่าล่ะบาบีด่าแล้วบ้าเหรอจ๊ะบาบีด่ามาเลยโอ้รู้ใจหมดตะมีจุสุไปด่าไม่ใจซะไม่ตีบ่าวเมียน่ะอย่าชักเข้าโจ๊ะตะมีตัวงานตะมีโหบาดิเปล่าไล่โหลเลยบ่ามาก็ไม่เปล่าบ่าวบาเอ๊ะถ้าแม้ละตู้อิจิได้โหลสิเมียน่ะอย่าเมียนตองหมองอย่าเว้ยตะมีตู้สัญญ์ยกได้ไปแล้วงาเล่นหน่วยไปแล้วหาวตัวตะมีโหเจ้าเข้าดาไม่เข้าบ่าว
บาเวเนตะมี้เยเซเรนาชิท่าပြီးတော့ပြုစုလိုက်ပါဆောက်ရှောက်ပါเนาะသူခင်ဗျာပင်လေထဲမှာဘလောက်ဒုက္ခဒုက္ခတွေခံလာခဲ့ရမှာမသိဘူးသူ့ရဲ့ပင်ကိုစိတ်လဲမရှိသေးဘူးတမီးရဲ့ခွင့်လွှတ်လိုက်ပါကိုတမီးလူတယောက်ကိုပြုစုရတဲ့ဆိုအမတန်မှထူးတဲ့ကုသိုလ်ကံเนาะမှတ်ထားဟုတ်ဘူးလားဟုတ်ကဲ့ပါဗျာအမထမင်းစားချင်ရောက်နေပြီအားလေးခဏထားပြီးထမင်းလေးပါလေးစားလိုက်ပါအောင်ဟာပြီးတော့မှာပါတမီးပြီးတာနဲ့ထွင်းလာစားเนาะအဆောရှိတယ်ထမင်းတစ်ခါလေးပြင်လာအေးကောင်းပြီကောင်းပြီတမီးကောင်းပြီဦးခင်းဆောင်ဦးခင်းဆောင်ပါတစ်ခါလေးထမင်းလိုက်စားနော်ဟုတ်ပြီဟုတ်ပြီအဆောတမင်းသားပြင်လိုက်မယ်တော်တော်တော ဖျားမှုပြင်လာလားဘာမှတော့ငါဖျားပဲပူပါပဲလို့လည်းပါဆိုင်လို့လဲกินလေရေနေငါ့ကိုအဲ့လိုတော့မပြောပါနဲ့ဟာဟိုနေကူဖျားမှုပြင်လာတာဆိုတော့အခုပဲသွားမယ်ငါလိုက်ပူပြီမယ်လေဘာမှတော့ငါဘယ်ပဲသွားနေလိုက်ပူပြီစာမလို့ဘူးလေกินလေနေငါ့ကိုအဲ့လိုတော့မပြောပါနဲ့ငါအနေကိုစိတ်မချလို့လိုက်ပူပြီမယ်လို့ပြောနေတယ်နေငါ့ကိုစိတ်မချအောင်နေငါဖေမှုလို့လားအေးအခုငါပြောမှာလဲနေဖေစိတ်ချထားတဲ့ကိစ္စငါစိတ်ပူလို့ပြောမှာအခုနေတို့အေးကိုဘယ်ကရေမျောကန်းတင်ကောင်းမှမသိတဲ့ကောင်းကောင်းရောက်နေလို့ဟုတ်တယ်အဲ့ဘာဖြစ်လဲဟာဖာကြည့်ရမှာလေခင်လေးရဲ့အဲ့ကောင်ကလူဆိုးမှမသိလူကောင်းမှမသိနဲ့ကြိုင်လို့ပြဿနာတက်သွားမယ်နော်အဲ့ငါတို့တာဖာကိစ္စပါနင်းနဲ့ပါဆိုင်လို့လေနင်းနဲ့နေတာကြီးပါခင်လေးမနေတာဘူးကငါမနေတာလို့ပြောနေတာနင်းကဘယ်လောက်ချက်လဲဆိုတော့နင်းအသိဆုံးပါအခုငါ့အမေလည်းငါပြောပြီးသွားပြီနင်းမဲ့တာရှင်းအောင်နေရဲ့အော်မငါဘက်ကရှင်းအောင်နေလို့ပြောငါဘာလဲရှုပ်နေလို့လေအခုမရှုပ်ပေမဲ့နောက်ရှုပ်လာမှာဆိုလို့ငါအနေကိုတတိပေးနေတာနော်မင်းတတိပေးရအောင်လို့နင်းနဲ့ငါနဲ့တငယ်ချင်းတည်းမပေါ်ဘူး။နင်သက်ရှိရင်လည်းဆိုငါ့ဘာနဲ့သွားရှင်။ဟဲ့ခင်လေခင်လေခင်လေမင်းတနေကြရင်ငါရှင်ဝင်ထဲကိုရောက်လာစီ။ရောက်ကြမောအပြိုးလေးတွေကိုရှော့ရှော့ရှော့နင်းစောင့်ကြည့်နေပါ။အချိန်တိုင်းမင်းကြည့်တိစီရနော်။ဟိုဒီလိုနှစ်ယောက်ပြောမှာပဲရွာတွေကတည်မောင်းဆုံးပုံသိရတယ်နေသက်ပါဦးနဲ့သားဘုရားမောင်းပြီအမေတော့ဘယ်ရလဲအတက်ကတော့ရှိဘူးဘယ်ရလဲမသိဘူးကြောင်းလေးအခုတော့တင်းကြီးနေလို့ပြောတယ်မင်းမြင်ဘူးဟောငါလည်းတွေ့တော့မယ်ဖြစ်တယ်နဲ့ညတဲ့ကတော့ငါတော့လို့ပြောနေတာအမေလေးမသိနေမဲမြင်ဘူးလို့ပြောတယ်ပြောလိုက်ရှိဝေးအစ်တော်ခဲ့ဒီမှာငါအမေပိုင်းလာချက်တယ်ဟဲ့အားကြောင့်ချိုးမတော့မစင်းသားတော့ညနေတော့နောက်ဘုရားရိုက်တာကိုကျမကြောက်ဘုမချက်ပါဘူးကိုကျမရဲ့ကျမပြောနေတာလေဟိုခင်လေးအိမ်မှာရောက်နေတဲ့လူစင်းเจ้าကိုပြောနေတာကိုကျော်မရဲ့ဟုတ်ဘယ်သားတောင်းအဲ့เจ้าတည်နေတာတည်ပြီးပြီမေဒါအခုလေးတွေခင်လေးနဲ့လမ်းမှာတွေ့လို့ဒါအကုန်တည်ပြီးသွားပြီဟဲ့ဟာဟိုခင်လေးကဘာပြောသေးလဲဟင်ဒါနဲ့အဲ့လိုတတိယလာပြီးရဲ့လားဟာ
นี่ไปลามีเนี่ยแหละงั้นดิมาอ้าวน้องมาล่ะเนาะตั๋วเดี๋ยวนี้เอาเลิกเสียชื่อตั๋วเลยบ่โกจอมาวี้อ่ะแหละจม้ารู้ว่าตีกินโนมีได้ห่าวโกจอมาวี้ดิทีนี้เนี่ยปะแต่นอกแท้ดีแท้อ้าวซ่าอ๋องจิล่ะฮะนี่บ่รู้ปิ๊ดนี่จ้ะแหละเปียวนี่แก่ดิบ่ล่ะงาเมสิเนลุเนาะนูก็นี่เนาะงาท้าต้มพี่เลยท้าท้าเอ้สึกกูชอบทํามาเอ้แกๆๆๆกูลุกตั๋วลุกเนาะกูลุกกูตั๋วลุกงาตานูกูซ่าป่ะแกเปียวซ่ามาโอคลีนเนี่ยตื้อรอบาเปียวตาโอสกาโอก้าวไม่เปียวสะลุโอไม่เอาเมียฮึถ้าสวยคลีนอ่ะไอ้หลูจองโกกะๆน่ะไม่ติดๆลุเว้ยนี่เนตาเอ้ฮ่าบ้าลุไม่ติดอ่ะมาเลยอเมีย तू อ่ะไม่เปียวจินลุตาโอตะเมนตะแตก็ไม่เปียวดาตาอ่ะนี่โอ้ตูรู้ไอ้ย่องนี่แหละกองอ่ะลูซูตะคูผิดนี่มาซูลูตาใส่บูลูเมยดาเมยอ้าวตาบุกไล่เมยเปียวเลยตาเนี่ยก็กี้ไม่ไก่บ่าวเมยอ่ะเกบาตาเอ้ใส่บูบาเนดุขะยောက်เดลูเตียกูโยดาเกตินาเปนี่มาบ่าตาอุบ้าหมองเลยตูรู้ชินเนาะมีเตชาเมจิโอเมยตาเอ้หึเกตาเยมูชูตะเมซ้าเมยตาใจแต่งาลีดินียะล่ะเด้เมยลิแช่ฉะทาได้ติล่ะอ้าจองตาอเมยฉะทามะลีตูรู้เปียวๆพี่รอกะตั่วยินเมยจูกูจะเอาดิกูก็เอาไปอย่างนี้กูเสร็จพี่ว่ะบ่รู้แหละคืนนี้กูหล่นออกไปไม่เอาอพ่อไม่ใจเลยอ่ะอ๋อบ่ฮู้บ่คืนนี้เนี่ยอพ่อรู้กูอ้านะกูเยอ้านะจําไม่รู้บ่าวคืนนี้อ่ะเลยอกูกูหล่นไปปิสุไปเนี่ยคืนนี้แต่กูตัวอายยาบาได้พี่รออพ่อก็เลยบอกให้เลยดูมามาปิสุไปยากูตัวอายยาได้แค่นี้เองอกูอ่ะหลูมาบ่หมดหรอกกูสรเองคืนนี้เนี่ยอพ่อให้กูตามหมู่จองหมดกูก็กังวลจริงป่ะโอเคอ้าสมมุติคลีนรูปซะดีนะพี่ก่อนเนาะครับครับอ้าวอ้าวกว่าจ้ามาเว้ยดูเนี่ยต้นกันท้าเสียเนี่ยเราชี้ดีแล้วเปียไม่ถูกอ่ะตะมี้ละถ่ายเลยด้วยใช่เออที่นี่ตาอ๋อเออมาๆเย็นด้วยมองจอเตี่ยวมาเนี่ยป่ะล่ะมันเลยอุบามาเว้ยชินดูอ่ะเหรอเลยมะเน็ดแท้อ่ะเลยยัวกูมาชอกตัวได้ล่ะไอ้มาโก้กัดแต่รู้ไม่ถูกถูกป่ะเนี่ยป่ะแล้วสมมาเนี่ยโอ้มวยเนี่ยจม่าเหรอเลยอุบามาเว้ยตะมี้เค็มอยู่တော့จม่าตู่ดำเกินเนี่ยเป็นไงเลยเห็นตัวมาตะมี้คืนเลยลาบ่าวกวยมาท่านตะมี้ตะมี้เนี่ยตื่นเลยจนมาอันที่กูจะซ้อมมาไปมาตะมี้โอเคป่ะอันนี้ตะมี้ตู่ซ้อมมาไปมาเจตุตื่นไล่ตาตะมี้เอเจตุตื่นไล่ตาตาอ่ะนี่ตะมี้อูเลยยังขึ้นมินะตะมี้สึกาสงกูน้าถามมาติล่ะอ๋อโอ้มาตะเนี่ยชีเร่မျောလာတဲ့လူတောက်ကိုဥပမာအိမ်မှာကဲရတယ်ဆိုဟမ်သူကဘယ်ရလဲဘသူလဲဟမ်စုံစမ်းမိရလဲသူကြောင့်သူကြောင့်တော့စုံစမ်းလို့မရသေးပါဘူးဟာဥပမာဘသူဘာမှမသိပဲနဲ့မြန်အေးပေါ်မှာခေါ်ပြီးတော့တင်ထားပြီလေဒုက္ခပဲချီနေတဲ့အောင်လည်းမကောင်းဘူးဆိုတဲ့စကားလည်းရှိရလေဥပမာရဲ့မှားကိုမွေးထားလဲတမီးလေးချော့ချော့ထားလာမင်းကလေးဟာဥပမာတို့သားဖန်ညောက်တော့ကျမယင်လေးပါတယ်ဥပမာตัวนี้ก็รู้สิอเมียนซุเป็ดลงไปติล่ะน้องบ่มาเนาะจะมาเสียตาแม่เปียวอ่ะเนาะ
好嘅，爸爸，做你讲咯，做丈夫，每三六日，就喏，点开来吧。嗯，好不？对啦，那边来啥？对嘛？你那边带你啊，你那边带你啊，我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 那边带啊，所以今天有大家来。好，爸，那要走了。走走走。以前我咯，阿姑嘞，你给不嘛我，这种蛮比较。我阿奶奶，明天就行，我再打一杯。我们走路吧，这个哦，今天路也不好，下午简单的。路简单哪里去？今天路小嘛，在家里就做农业，现在天气比较麻烦点的。现在比较舒服，路路平是吧？但是我寻思，路宽的路挺好，比较舒服。现在天气嘛，天气路路都是小环境。但是蛮年轻的路人嘛，不瞒你讲了，以前我都看了假了。那时候天天都下雨呀，如果上了天都下雨，他妈妈妈妈有没写嘛？他妈妈写。天丽，他那怎么的嘛？妈妈我呢，今年里的天丽有时间留，我管理他一下。对哦，这月还留留几下呀？老怕找到毛哈的呀，不气的老了。你把那些，今天叫你干啥呀？今天我怕送晚他了吧？我还比你肯定，哥把我连家里的，连接住。今天接触都没有吧？我接触进来嘛，还好吧？他会接触进来啥呢？我不要，你们这么说，看你们不要。好了，我们这边那天，哎，看我这看的是什么？黑脸啊！你在哪里？不要啊，你在什么地方？别给我表白，这些人你不要吧。
哎，你这家一上车干了嘛？叔叔，啊，姑娘笑不着了，是吧？别急着，再来一个，姑娘把面一直拖来。哎，看那边那面，那边拽干你们手艺，你俩别来，哎，别来哟，那没有，你来干家不要，没有他，那俩追来。 对，明子哪里啊？让我妈养你，你爸脾气哪里？阿公，阿公，爸妈叫啥名？我去那边没？怎么叫妈？你那妈呢？爸妈没把他顾死了，你讲的嘛？对的。哎，妈呢？把他带走了，你爸妈闹些啥名？不干的不？你先进妈那些，好呀，我爸妈叫啥名？那不老妈没？ 这些东西，那我表娃家，我爸的有些。你怎么话？你这里收了？收了。不，不，哎，这都是俺爸的，哪家的？哦，没俺爸来了嘛？哦，我本来嘛，俺爸那他妈咪过来几天了嘛？啊，本来的俺爸那是啊，对酒席嘛，过没嘛爸对酒席了都，没找的啥爷爷家人过。 啊，如果来车啊，我们没丢卡了呗。好，爸，你家娃嘞，我他妈的留人家一把呗，只能丢是靠哪套方面办？哦，哎，没来钱的，出来，来不过，我，咱们没这么有高明了。高到外边，行不行？哎，怎么样？哦，刘队，我们有考察过，都来钱了呢。那买了没有？等下都给你发下呢。你先来帮我办。哎，这是刘队，下试试。好，爸，来一个，喏。行行行，哎哎。 来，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 来
တီကောနှခမ်းမမထမ်းနဲ့တဲတွေမှာဒါအဘလည်းစဉ်းကြီးတယ်ဒီမှာလူဝင်ကြားရပါစိတ်ကြတာစကားနာတော့မယ်ပါဟေးအောင်မေရပါပါမင်းလူကြီးတယောက်နေနဲ့လိုက်သွားတော့ဟုတ်ကဲ့ဟုတ်ကဲ့ဒီစီးရီကိုတေချာဆေးဆေးသူ့ကိုလည်းပြီးဆိုင်စိတ်ကြစိတ်ကြပါစိတ်ကြအေးထွက်တော့ထွက်တော့ဘာလို့လဲသမီးဒီနေ့ထဲကပြည်စီတွေကဘသူပေးလိုက်တာရောသမီးရဲ့အရင်ကြောက်ပေးလိုက်တာဘာရဲ့တီးရလေးရလက်ဆက်လို့ဆိုပြီးသမီးတို့ချက်စားဖို့တွေ့တယ်ဟေးကောင်းတယ်ကောင်းတယ်ဘာဟင်လူစိမ့်ရရင်လူစိမ့်မရှိဘူးသမီးရဲ့ပင်လယ်ထဲကိုငါဖတ်လိုက်သွားတယ်ဟာဘာလို့ထည့်ပေးလိုက်တာလဲအဖကလည်းသူကတခါမှငါဖတ်မှုရမှာမဟုတ်တာဘလို့လို့ပြောအဆင်ပြေမှာလဲဟာဘာထည့်တာမဟုတ်ပါဘူးသမီးရသူကလိုက်ချင်တယ်ဆိုပြီးတော့နဘူးနဆာလှုပ်လွန်းလို့ကဲဘာသွားတော့ဆိုထည့်ပေးလိုက်တာตุ๊บโซ่อะไรอภาถ่ายไปเสียล่ะตัวจาอันเนี่ยตะคู่ๆขึ้นเลยสิโกจ่องสู่ไปขึ้นเหนียวมั้ยเนาะอันเนี่ยတော့ไม่ผิดหรอกป่าวตะบี้เอเอามิ้นโหลูกซิ้งโหเตเตชาบิ้วใส่ไล่ป่าลูกอภากูเนี่ยเตชาหมาไล่ตาตะบี้อ่ะกูโหลตูไล่ตัวတော့แล้วอึดจုံเลยยาเรตู้ด้วยไส้ปี่เล็บเปี่ยวเลยผิดตาพอตะบี้อีมาบ้าเปียวอ่ะแล้วหอบป่าเร
ไม่ใช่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 ไม
ไปบ้านจ้ามีดิเลยไปก่อนเลยดูเส้นอยู่เหรอว่าเล่นเตยတော့มั้ยไอ้คุยตะรองก็ตะรินไม่มีหรอกงาไปก่อนตะรินไม่ได้มาเลยเปล่าๆมันรู้บาตะรินนี่จ้าล่ะเลยงาจ้าน่ะรอดิก็งาพัดไล่วะนี่จ้าเลยฮะอืมงาพัดไล่วะโอเคดิก็บาเกซางารู้ตะงาวะงาพัดไล่ตัวล่ะเลยฮะจ้อมมาดิก็อะไรสวยน่ะงารู้อยู่ตะรองน่ะถ้าตามไม่ปูปูวะเอ๊ะไม่เปล่าหรอกหุบ ဒီကဘာဖြစ်လို့ဒီလုပ်တွေဝင်လုပ်နေရတာလဲအာမင်းရှင်းပါလေကွာအနေစားချောင်းလို့ဝင်လုပ်ပြနေရနေမှာပေါ့အားရောက်အနေစားချောင်းလို့လဲဆိုကိစ္စမရှိဘူးဒီရုံမင်းတို့ဒီချုံချုံနေဆိုရင်တော့ရှော့ရှိပြီအဲ့တော့အဲ့ဒီရုံချုံနေမဟုတ်ရအောင်မင်းချုံချုံရှင်းရမှာရအောင်ဩငါလောက်ရှင်းတာလဲငါပဲရှိခင်လေးလဲငါပြောပြီးဒီကောင်းတဲ့ထိတ်ထိုက်ပြေရှင်တော့လဲမင်းတို့နေရောက်ပါလေမင်းတို့မြင်မယ်အေးဒီကြောင့်မ
စီမဆိုင်အဓိကကာရဲခိုင်ရှင်ကိုနိုင်ပဲကွာခင်းလေးကိုလည်းဒီကောင်လုံလုံလလဖြစ်နေလားမှမသိတာဟာဟဲ့ရှက်လေးခင်းစကားကဘာသဘောလဲကွာဟမ်ခင်းလေးကဒီလိုကောင်မျိုးလိုလားစရာလားဟုတ်ကျောင်းမောင်ဟိုဒီကောင်ပြောတာလည်းပဲနည်းနည်းတော့စဉ်းစားသင့်တယ်လို့ပြောဒီကောင်ရေးထားရင်နားထောင်စမ်းပါကွာမိကလေးဆိုလားအယုံလွယ်တနာတက်တယ်เออดีกองอ่ะทุกข์แต่อภิเษกเนี่ยยောက်ลาเลยแล้วอะคู่จ้ะတော့အလုပ်တွေလုပ်ပြီးတော့အယုံသွင်းတယ်เออဒီกองနောက်တစ်ဆင့်ထက်တက်လာမယ်ဆိုလို့ရှိရင်မင်းရဲ့ယုံอ่ะပိုက်มาပဲတူမလားခြုံมาပဲညှိမလားဆိုတော့မစဉ်းစားပါဘူးအားရကြောက်မအောင်အဲ့ဒါဆိုမင်းလေခင်းလူလူအိမ်မှာအလုပ်တွေပဲဝိုင်းလုပ်ပြီးတော့ခင်းနေရင်းနှီးမှုရအောင်လုပ်ဖို့ကွာဟာငါအေးလေခင်းလေးနဲ့နှီးစပ်ဖို့အတွက်ကိုဒီလေထုံးငါးဖန်းလုပ်ငါလုပ်ရမှာဟုတ်လားအေးလူကွာတက်တက်လုံးမလုပ်ဘူးခင်ကြော်မောင်နဲ့เนาะအလုပ်လုပ်ချင်အမေရင်ထဲကိုဒီလိုကောင်းလေးခွေလိုက်ခါလေးပွဲပြီပဲအခုတော့မှဒီလိုဟော့ဒီလိုလက်ဝါးလေးဖျက်လိုက်တာနဲ့မင်းတို့ဒီဆိုင်ကိုရောက်လာသဘောပေါက်လားဒါတော့ဟုတ်လားဟိုမင်းတို့ပြောလာတဲ့တွေငါကောင်ရှော့ပြီပြီအဲ့ဒါလေးရှင်းပါမှာဒီနေ့အမူတောက်เนาะမင်းတို့စကားကြီးတိတ်မများတော့နဲ့ငါဒီနေ့အမူတောက်ထက်ထက
เอ้ยเข้ามาเลยเป็นไงล่ะเสียดีล่ะเสียดีล่ะเอ้ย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 
ကင်းလေးဘာအနေမှမရှိပါဘူး။အဲ့မှာကိုကင်းမောင်တို့ပေါင်းမင်းတို့သာမေးကြည့်လိုက်တော့ဗျာ။ဟုတ်ကဲ့ကင်းလေးရေဒီမှာလူသိရကျွန်တော်တို့ရတကယ်ကိုအောက်ကိုရတာ။ကင်းလေးရေဒီကောင်ကြီးကတော့ကင်းလေးမှနားပါဆိုလဲနားခိုင်းလို့ကိုမရဘူး။သူ့ကိုလှုပ်တော့တာပဲ။သူပါလာတာငါတို့တက်တော့အားရှိရပါဘွာ။ဘာ။နောက်နေ့ဆက်ပြီးတော့ဗျာ။သာသူတို့နဲ့ငါဖန်လိုက်လိုက်။ဘာလို့လဲကူပီးရဖြစ်တာ။လဲရမယ်လဲရမယ်။ဒီနေ့ကဆက်ပြီးတော့မင်းကလေပင်လယ်မှာငါးဖားနဲ့လူစိတ်ဖြစ်သွားပြီကွာအဲ့တော့ပါသူတို့ဒီစီလိုက်တယ်ကြည့်လားနော်ဟေးမင်းမသေးနဲ့မင်းပင်မှာကအေးစေးနေကဲပြီလူစိတ်ကိုသွားပြီးတော့နာနာနေနေနေပါစီသူရဲ့စီတာကိုကျွတ်လိုက်ကွာကွာကွာကျောင်းကလူလိုက်တယ်ပြီးလိုက်ပါမရဲသွားစမ်းမှာငါတို့လည်းမင်းနားသွားပါကဲအဲ့လိုဒီပစ္စည်းတွေကိုသွားကြလို့ကွာလို့โอเคโอเคโอเคကဲကွာတို့သိမ်းလိုက်ပါဟေးဖွဲသွားလိုက်လာဒီစီလိုက်တယ်ငါတို့ဘယ်ပြောကြည့်မလဲနေ့မှာပြောဖို့ဟောပဲဆွေးနေဖို့တိုင်မဲ့ပဲလူကြီးတယောက်လုံးရှိနေတာကိုနင်တို့စကားလဲနော်အနောက်သွားမလို့နဲ့ဘာလဲကိုလူစင်းပြောင်းတော့ငါဖေနာမှာရှိနေတယ်လူကပြောချင်တာလားအမလီတွန်းလိုက်တာခင်လေးရဲ့အပွေးမြင်တော့အပင်သည့်အရေးမြင်တော့အကောင်ကြီးသည့်ဆိုတဲ့စကားတိုင်းပဲငါတို့ကလေအဲ့ဒီအကောင်ကြီးတောင်မေးစင်နေရခင်လေးရဲ့အခုဆိုရင်လေအဲ့ဒီကိုလူစင်းဆိုတဲ့လူကเนี่ยป้าเนี่ยโรงงานนี่มาปาวินเลยพี่สรเอาเนี่ยหนูไม่อยากเย่ชิ่ซ่แม่ตัวอ่ะดูแลเปียวหอมเอ้ยเปียวหอมอําเลยแห่หนูถึงหนูโกลูซิ้งเนี่ยงานเนี่ยไม่หอบป่าวโกลูซิ้งเนี่ยงานเนี่ยยูยูตะตาบาเว้ยลูกค้ายောက်ละไอ้ลูกเดียวกูงารู้ตาผ่าเนี่ยกว่าอกูยิ้มเปียวหลูเว้ยสอดชอบท่าราบาหนูไม่ชอบเองแหละปอกจอมมาเย่ป้ากันชิ่เป็ดเนี่ยโกลูซิ้งสรตําเมจี้ไล่ดอกเนาะတကယ်ဆုံးနောက်တွင်လည်းလာတွေ့တယ်နင်တို့မြောက်ကလေးတနေ့တမျိုးကိုမရှိုးရအောင်တိရိုးတယ်မရိုးဆိုတာပံပစ်ကြလာတဲ့အတွက်ကိုလူစေးကိုမေးပြအောင်သွားမေးအောင်မမေးမေးမလေးမေးအောင်မမေးအောင်မမေးကြတိလားတော်ပြီနင်တို့စီမှာနောက်တစ်ခါမလာတော့ဘူးခင်ဗျာခင်ဗျာပြန်ဆုံးသွားပြီတော့နော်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 ဆက်ဆက်တော့မလာတော့ဘူးဘာကိုညာဘက်ကတိုင်ပြီးတော့တောက်နေတဲ့ပိုက်ဆိုးဒါလေးပို့ပြီးတော့နော်เออๆก็ตกตัวไปเนาะครับเออเฮ้ยเอาดิเอาดิเอาเอาๆๆๆเอาดิเข้าดิมาจะนึกว่าเอ๊ะเอ๊ะตะบี้อ่าที่นอกก็ตะบี้โหยกวยจ้ะดิသမီးကိုခင်ဗျာကမင်းဘာလုပ်နေလို့ဟမ်ငုတ်ပါဦးမရဲ့ဒီကွာလေးအော်ဟိုလူစက်အော်ဘာဘူဘာသမီးမချောက်ချင်ဘူးဆက်ရောက်သွားလို့ဘာပါရဲ့အာအဲ့ငါချောက်နေတဲ့ဒီမှာဘာမဲ့ကြံခဲ့လို့လဲပြောစားစကားမဲ့ကြံခဲ့လို့ဘာပါရဲ့တော်မလေးဘာရီရှောက်ပြောနေတာလဲဟောကိလေးအာပါပြည့်တယ်လည်းစိတ်ကြီးတော့ပြောစကားအဲနေမကောင်းလားကိုပါကူလုပ်ပြရမှာပြောဆောင်းဒီနေ့ဘာဖြစ်ပါအောင
吃这么一起人啥人来看嘛妈还能不去对下来干嘛对下来干嘛太好了提供三列酒了妈现在就是没来大户哎，怎么我飞来来呀？怎么弄？怎么弄？白弄啊？哪弄啊？你这玩意儿，老早弄飞来，哎，老早弄啊，把别人弄的，是啊，毛哎。哎，哎，刘丽，你来你那边瓜，都拿比着准备端啥家伙了？啊，搞了一把。妈妈，这我准备的还没吃有呢，妈妈，这白啥的？哎呦，看你吃啥的那样的，看的那啥物的，那啥一路啊？哎呀，小猫，没母鱼偏上了，那他的还不漂亮，俺们家不，哼，没钱吃吧？干啥瓜？我把你抓包的，我把你。你干嘛？他妈的，打他尿尿壶，这是好了。你还是谁让我们地吧？我抓包的，我抓包。你要干的搞啊？我就你来搞的，你搞这一堆别毛抓包了。他没有抓包了，你说这不行的。我给你个镜头抓包。我把电视修好线了。呀呀。没读这个路，读路标了还呀？下油没气呀？那不那哪样嘛？读这一条嘛，避开避开，这就难了。那八毛个阿那的路，没有光路，他听不清，所以叫我。啊！你咋样？我有事我也好了，还听你还要？还听？听干嘛？听干？干嘛？俺那个路没有路了，没得。那我干嘛骗我？骗我干嘛？骗人干嘛？哼！哎呀，俺都不骗人，爸妈可干了，俺都骗了。谁要没见人路？多少张了没后边路？别老干了，我哪里呀？干嘛？快点上来！ဘာလေလို့ဆရာရှိသေးလဲ ခုလို့သေတော့ဘာမှမခိုင်းတော့ဘာလဲလို့ဆရာမရှိသေးခင်လေးဘာခိုင်းနေလဲမရှိပါဘူးခင်လေးကိုလူစိမ်းကိုပြောဆရာရှိရဲ့ပြီးတော့မေးဆရာကြီးလည်းရှိလို့လောလောဆရာရလက်ဖက်လေးစားလိုက်အောင်ကဲဟုတ်ပါပြီဗျာမေးစီတီမေးစီတီပြောစီတီဟိုနားနှစ်ဖက်နဲ့နားထောင်နေမေးဆရာရှိတယ်ဆိုတာကလေကိုလူစိမ်းကခင်လေးတို့စီမှာနေရာကျလာပြီးဆိုတော့စိတ်ထဲမှာပြင်းမနေဘူးလားဟင်အခုကမပြင်းနဲ့ပြင်ပိုးတော့ပျော်လာသေးတယ်ဗျာဘာဖြစ်လို့ဟမရမှာလဲခင်လေးကဒီမှာနေရတဲ့ဒီဒေသကလူတွေနဲ့ခင်မင်းငရင်းနီးခွင့်ရတယ်ပြီးတော့အဘရဲ့အလို့တွေလည်းကိုယ်တိုင်ဝင်ပြီးတော့လုပိုင်ခွင့်ရတယ်အဲဒါကြောင့်မို့ခင်လေးနဲ့အဘတို့ရဲ့ကျေးဇူးကိုလည်းဆက်ပြီးသားဖြစ်တယ်အဲ့တော့ကပူတော်ပျော်သေးတယ်အဲ့ဒီစကားကိုကိုလူစိမ်းကအတီးပြောတာနော်အတီးပြောတာဗောခင်လေးဒီမြေဒီရေဒီကန်းကြီးရလူတွေကအရန်ကိုပွင့်လင်းဖြူစင်ကြတယ်ယူသားကြတယ်စကားပုံလုံးရှိသေးရဲ့လေခင်လေးရဲ့မိုးဆွမ်းနာနီမိုးဆူတန်ဃာနာနီတန်ဃာတဲ့အခုဆိုရင်အကူကတန်ဃာတယ်ကြီးမဟုတ်ပေမဲ့
တခါတည်းလေးတော့ဖြစ်နေပါတယ်ခင်လေးခင်လေးပြောမယ်ဆိုစကားကြမပြောမနဲ့အခုပဲမီးနေနော်ဘာပြောမှလဲပြောဟာမဟုတ်ပါဘူးခင်လေးလေကိုလူစင်းရောအရန်ตายာလှပပြီတဘာဝအလှတရားရင်လည်းပြည့်နေနေနေရရခေါ်သွားမလို့ဟိုအဲ့ဒါကိုလူစင်းလိုက်မယ်မလားဟင်လိုက်ပါဘူးခင်လေးဒါအစီအစဉ်ကောင်းပဲပြီးတော့လိုက်ပို့မှာပြောไคจาชิโร่ครับมาค้านจาไม่ใช่ป่าวทําไมซะบ่อู้โกอ่างเนี่ยไม่ตื้อลูกกินเลยไล่ลาแกอ่ะบ่กินเลยเฮ้โหอบ่าวซ้าพี่ว่ะซ้าพี่โลตีดองไอ้นี่ฮะแล้วกินเลยตะคายซ้าไอ้ดองบ่กูไว้ซ่านี่มาบ่กินเลยมันลูกกูอ่างซ้าไม่เลนลงยามล่ะกินเลยมาคุกแกไม่จริงอู้บ่ตั้วคุกแกจริงมาแหละโอเคเลยอ่ะเลยกว่าอกว่ากูคุกแกซ่าเลยยามาเลยไว้ซ่านี่โอเคตั้วๆๆซ่าเนี่ยฮะไม่ใช่กูน่ะตู่ๆไว้ซ่าแม่กูดีอินญีนี่ละซ่าตัดละบ่เลยพี่เหรอกูกินแล้วถั่วออกไม่ใช่กูกินเลยน่ะไปลูซ่าแม่ล่ะตะคายไล่แกพี่มาเอ้าซ่าลงအမေဝေးအမေတို့သားကိစ္စတခုတိုက်နေတယ်ဟမ်ဘာတိုက်မင်းပြည့်ဟိုသားမျိုးပေါ်မှာလေဟိုစီဝိုင်းလုပ်တဲ့မိတ်ဆွေတစ်တင်နဲ့ဆက်တူတခုရတာလေအမေဟမ်စီဝိုင်းလုပ်မယ်ဆိုတော့အမေနေနေရောโอ้คุยบลาเทียมโอ้โรงงานเนี่ยโรงงานตบอกูรอမျိုးပေါ်ရောက်มาပဲဟိုတိုင်မင်းကြီးနိုင်မလို့ပြောတယ်အမေအမေအဲ့တော့တဘောတူတယ်မဟုတ်လားဟုတ်ပါตาရေကိုตาလေးစီးပွားရေးလုပ်တာပဲလက်မခံနေကြအเจ้าမရှိပါဘူးဒါပေမဲ့တခုတော့ရှိရင်တော့ဥပဒေနဲ့မလုပ်ခင်းတဲ့အလုပ်ကတော့မလုပ်မိစင်နဲ့ဥပဒေနဲ့မလုပ်ခင်းတဲ့အလုပ်ကိုလုပ်လို့ตาလေးတခုတော့ဖြစ်သွားလို့ရှိရင်တော့အမေလည်းလိုက်တယ်မှာမဟုတ်တော့အဲตาဟိုအမေလေးလေလုံးဝခွင့်မလုပ်ဘူးเนาะအဲ့ဒါပဲဟောစိတ်ချပါအမေရဲ့အမေသားကျွန်တော်ကအဲ့လောက်ထိမနှုံပါဘူးပြည့်ဟိုသားကလေအမေကိုတလဲပြန်လှုပ်ကြည့်ပြီးတော့ကြီးကြီးချစ်ချစ်ခခဏနိုင်ထားနေတာအမေသားရုပါတော့သားရုပါသားရုပါဟောတဲ့အဲ့ဒီလူနဲ့ဘယ်တော့တွေ့မှာလဲမနဲ့ပြန်လေမနဲ့ပြန်ညာလိုက်လားဟုတ်တယ်အမေဦးလောလောဆယ်သားကိုအသေးဆုံးနဲ့နှစ်ထုပ်လောက်ပေးပါဦး
တန်ရတဲ့ပတ်ကပြထားလေ။ဟောမင်းကလည်းမရှိတော့ဘူးလေ။လေသမားတွေလည်းပြရသေးတယ်။ပြီးတော့သူတို့လည်းအခခံရသေးတယ်။ကုန်းပြီဘောမင်းကလည်း။ကဲစင်းပြစင်းပြစင်း။ဟိုစင်းရမလို့ပါသေးဘူးလေ။အဲ့လိုမျိုးပါဦးလေတားရဲ့စီဝါရေးလုပ်တယ်ဆိုတာစင်းစရာလေးရှိတယ်။မစီဝါရေးဆိုတာစင်းစရာကအဓိကတော့ချက်ပဲတားရဲ့။နော်အဲ့ဒါမရှိလို့မရဘူးနော်။ဟုတ်ပါပြီမာဒာမိခင်ကြီးရဲ့။ဟုတ်ပါပြီခင်ဗျ။အခုလောလောဆယ်အသေးဆုံးလေးနှစ်ထုပ်လောက်ပြပါခင်ဗျ။哎呦我不去嘿 OK OK 阿叫母他呢不是你呢妈差点妈差点妈来妈差点 OK OK 给他来妈差点 OK 没阿祖他到了哎到手机那边来哦哎呦 OK 吧ခင်လေးတို့ရဲ့ဒေသကွာဒေနေအောင်ပဲတော်တော်ဒေနေအောင်ပဲကြည့်ကြည့်ရှိဘောဘရှင်ရဲ့လာကြရရနိုင်ငံနဲ့မြို့ဝယ်ဘုံဘာသနာတွေပေါ်ကြည့်လို့ပြောက်တူတာဟုတ်တယ်နော်အဲ့လိုပဲပြောရမှာပေါ့ခုလိုလှပတွေကတော့ခင်လေးတို့လိုတောသူတောင်သားတွေဖို့ကဇင်ကံပစ္စည်းရေလို့ပဲမြို့ကြီးတိုင်ကြီးတွေမှာလို့လိုက်တော့ဦးလှပတွေကတော့မရှိဘူးခုလူစိတ်ခုလူစိတ်အောင်ဘယ်ဟာပေါ်ပြတ်နေတယ်လဲကွာမနိုင်မခံရမယ်ဆိုတော့ဖန်တီးထားတဲ့လာပြရည်နဲ့တဘာဝရဲ့ရှုခဲလာပြရည်ရွေးချယ်ရမယ်ဆိုတော့ဒီလိုတဘာဝတိုင်းရှင်းရဲလာပြရည်ကိုပြောရွေးချယ်ပြီးတော့အားဆိုရင်တော့လေခင်းလေးနဲ့အကြိုက်ချင်းတူပါဘူးဟုတ်တယ်ဘူးစောင်းလေခင်းလေးတခုလောက်မင်းချင်လဲခင်းလေးကိုမညာရအောင်တော့မနိုင်ချင်ပါမယ်လို့အစီပြေပြီးပါလေဟာကဲစိုက်တဲ့ခရီးကြောင်းမမေးချင်လဲနေအားဆိုလို့ရှိရင်ခင်းလေးဆိုဘယ်လိုလိုက်ဆိုခင်လေးမင်းအောင်လိန်ငါပြီးတော့ဖြေခဲ့မယ်ဆိုလို့ရှိရင်ခင်လေးတို့မိသားစုနဲ့ရှင်ခွဲခွဲရပါလို့ခင်လေးမင်းအောင်မလိန်မညာပဲနဲ့အမှန်တိုင်းဖြေခဲ့မယ်ဆိုလို့ရှိရင်ခင်လေးတို့မိသားစုနဲ့စိုးတူကောင်းပါတစ်သက်လုံးတူတူနေရပါလို့ခင်လေးမင်းအောင်လိန်ညာပြီးဖြေခဲ့မယ်ဆိုခင်လေးတို့မိသားစုနဲ့ရှင်ခွဲခွဲရပါခင်လေးမိတော့အမှန်တိုင်းဖြေခဲ့မယ်ဆိုခင်လေးတို့မိသားစုသက်လုံးပျော်ရွှင်နေရပါဘူးခုဘွားအမှန်တိုင်းဝင်ခဲ့ရမယ်ဆိုဘူးရှိတယ်东西准备好了吗？准备好。你的东西呢？下一次不要跳啊！
จ้องตัวล่ะดีจะขาแน่สุดนึกชินชื่อว่าจ้องก็ไม่ได้สุดอ่ะจริงๆคือขาไอ้กองนี่อันเนี่ยเราจิ๊กช่องพอที่เราเรียกดีอันเนี่ยสุดเลยอ่ะอยู่ได้กินลงเนี่ยสุดๆเลยจุกอันเนี่ยช่องได้แค่มาเปล่าอันเนี่ยจ้องจ้องอันเนี่ยนายเอาไปนะครับอ่ะจุกเอ๊ะซิๆอนาอยู่เลยจริงเอาเลยล่ะไม่ทราบหรอกครับเปลี่ยนให้จ้ะเปลี่ยนให้จ้ะ ก็ยังบ้าซะจังอารมณ์อะกูไม่คิดเลยอาจารย์อาจารย์เนี่ยคิดเลยกูเจ้าเนี่ยไม่เยอะจังตีมีเจ้าสาวกูจะเห็นเลยอะกูจะเจ้าเนี่ยอารมณ์ตีตัวเลยสิคิดเลยรู้นะกูจะจังพี่ไม่มีตัวจังสิ่งที่กูจังอารมณ์เลยไม่เข้าป่าวกูเองพี่เจ้าเจ้าเนี่ยลูกพี่เจ้าเนี่ยกูจะสิ่งที่เนี่ยตัดเดียวไปคิดเลยลีซ่าไปเลยท่านเนี่ยกูกูเองที่ก็เชื่อไม่นะ กูเสียช่างมาแล้วคิดเลยที่เราปูเรามีปัจจัยอันนี้ขนาดซื้อเงินเราดูว่าเสบียบจะได้ยังไงพี่นายเนี่ยส่วนที่เราอยู่ได้พี่สินได้พอแล้วแต่เราจะได้ไม่ยากพ่อพี่นายอ่ะสมมติเลยโอ้โหพ่อจะเอาคลิปจากเวทีนี้มาดูมาติดยังไงกูด่ากูอยากว่าสามีน่าจะทุกข์หรือเปล่ากูทำอะไรเนาะกูพ่อจะเอาเนี่ยเลยคลิปที่ต้องมาช่างมาเปล่ามันคลิปที่สามปีกว่าเลย คือเนี่ยอะคือหนูนั่งใช้ในที่สาธิตของจ้าเลยกูยังว่าถ้าชีสุดจริงๆใช่ไหมเลยกูเนี่ยกูรัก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 
收入收入到不到不了不能在山里啊不能山里吧不能在山里 OK 真的没有日记吧今天我真的阿姑阿姑跑来的看到了就叫送人比较低比较偏麻烦就不要忙我要低价的微信到没差没标没八没啊这低价的看到了看我现在就那种特殊的啊妈我不如标准的路给看到了我就把路不一样了就那个心里不老塞出不一样了我在我在这个我这个我路的看到了就那个就都不包没说看到就个乌扎比的看到再找我就不要了我也不要哎就塞出不一样了我也不满了老师没路看到看到他就都路个对面的是可以路啊没说跟人哭的不累他们路的路都没包的给他找找找找找就塞头不要命，危机不满啊！哦，这位要变身下来，看明天就弄清一点牌牌。OK，
Okay. Cheers. Okay. Malikili, aku mah bepo lah lor, no? Di sana, eh, nuri dia dah siung ni. Aku mana lupa? Eh, nuri siung ni ni mahu bau he. Jika pakai apa nak kulu ni ni, saya ada tu pilih kamu itu. Kau pakai di sana ni, apa? Wan mahu kulu ni ni, apa? Ada mahu simpan di dalam he. Hei, ni kamu yang soi. Saya ni tenang kamu itu. Ni dia ni, aku kulu ni soi ni. Kau tu tinggal tu dia. Kau mesti.哦，我昨天啊，突然听老婆跑去新闻台了，别人那不怕不听你知道吗？他不怕不赚钱，他那怕我嫁进来，他那个脸就是出来了，他那做事也就是旁边来就出来了。对，他说你表哥娘说，我那生意娘，有你咋忙不是生意哦？你说你咋的？这老子就是老子，你来得了我？嘿，才嘛，你表哥我的，我昨天那嘛呢，这都一家一家的呀，毛毛。 你表哥是干啥的？人家太阳也照啊，不是？俺那跑都没有听你咋的？没，俺老子没有听到着嘞。这月龙啊，叫伢比他撇多了不？哪跑起来了不？没偏表的路，奶奶，公路生意呢？还挺撇多家哟。你说伢那真的真是啊的，奶奶也来了。奶奶，公路生意他怕，俺老表来，所以我那咋？嘿，公路生意这水，俺也没得看呀。奶奶不拿比咋办了？你都咋去拿？俺那没办法。 把你妈到你们那去搞，没有没有没有，肯定想到了，就在你家。好嘛，给我去了。你哪里不帮忙的？阿弟呢？他不在你身旁，我下去。啊，今天你不在寝室帮我，不都完了不？别搞了，我叫毛表，肯定转手人，我叫毛阿弟，搞完过我们再过来过来到你这去吧。我先上一点，等得起的，肯定不帮，不要。 郭总嘛，怎么那些我们身上呢？先买先把到来。啊，看来郭总往老些了跑步，看来多买两万买新的，哎，买个新的去。看来别往老些来。郭总嘛，是怎么下拍嘛？哪个拍我那边？怎么俺那边多大？现在都要打你们了，拍嘛哪个拍了？不管了。看来，那边我那了多大的几年？郭总嘛的，看来我没打怕打，咱们这找多少钱啊？什么钱去？ คลิปคลิปบาปพี่ละฮะบาปพี่บาปกูรู้ใจเองคลิปกูไม่ยอมอะไรคลิปกูพี่ละวะบาปพี่ละกูเบียดมาบาปพี่ละคลิปบาปพี่บาปคลิปพี่จะเบียดตั้งนานแล้วเลยกูรู้ใจอยู่เสียไม่ได้จริงคลิปอะไรมึงดีบ่กูอ่ะคลิปกูเบียดบาปพี่มาบ่คลิปไม่มีด่าอย่ากูอยากชี้ไปเลยกูบาปพี่ละกูมันนั่งเบียดมาคลิปมันนั่งเบียดรู้ใช่กูรู้ใจเสียไม่สู้ยาวเนาะถ้าทำไม่ได้กูสู้อะไรก็ได้อยู่เลยคลิปกูเบียดไหม别话，别，他看也没，谁家别，把屁来别。我讲，别讲侬。叫嘛，叫嘛，看你那个帅表，现在是干哪表嘞？看你，我比我那个多大的几年？我叫嘛的，看你我没得怕他，咱们在当人去啊。你真真，看你那些他呢，都摆开嘞。你搞了不？高龙生。 高龙生，看来我找到没啥办不顺的，跟你有背下来的。找到没有？我也跟你有过找到的，看不到。找嘛找，没关系，算了。哦，好嘛，开吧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 ，来来。 这片都是东东来吧？好吧。
ဥပမာကလေးကျမအခုလိုမျိုးဒုဒုကန်ခေါ်ပြီးတော့ပြောရတဲ့ကိစ္စကတော့ဟိုဥပမာရဲ့သမီးလေးခင်လေးနဲ့ကျမသားကျုံကိစ္စပါတားလေးရလေဟိုခင်လေးပေါ်မှာတော်တော်လေးကိုမြင်တာရှိနေတာရှင့်သူကမပြောရဲလို့တဲ့အမေရဲ့တဲ့ခင်လေးအဖေမေကိုယ်တိုင်ပြောရပါဆိုတော့ကျမပြောရခြင်းဖြစ်ပါလေရှင်ဟိုဥပမာကလေးနဲ့ကျမရဲ့သားကျုံပေါ်မှာဘယ်လိုများသဘောထားလဲမသိဘူးရှင့်ကျွန်တော်အနေနဲ့ကတော့ထွေထွေထူးထူးပြောစရာမလိုပါဘူးဗျာ။ဒါပေမဲ့ကာယကံရှင်ဖြစ်တဲ့ဟိုသားနဲ့သမီးတို့ရဲ့ဆန္ဒကလည်းရေးကြီးတယ်ဗျာ။ဒါပေါ့ဒါပေါ့ဒါပေါ့ပါပဲ။အိမ်တော်ကဘုရားဒီခင်းမီစုတ်ထိုးဆိုသလိုဖြစ်နေတော့ခလေးတွေရဲ့ဆန္ဒအတိုင်းကိုကျွန်တော်တို့ကသိဖို့ဖြစ်နေတယ်ဗျာ။ဟုတ်ပါရှင်။ဟိုအကောင်းဆုံးဖြစ်အောင်တော့စဉ်းစားပါဗျာ။နော်။ဟုတ်ကဲ့။ဘုရားသတင်းနဲ့ဖြစ်ပါလိမ့်ဦးဒီမှာစတောင်းပါရှင်။ဟုတ်ကဲ့ပါဟုတ်ကဲ့ပါ။ကဲ30ပါအောင်ရှင်။ရပါတယ်ရပါတယ်ရပါတယ်။30ပါအောင်ရလို့မရဘူးလေလို့ပါ။ဟုတ်ပါရပါတယ်ရပါတယ你哪能不高吗嗯爬一片了觉得吗去年去年吗我想梦见你过路线人。先杀了龙母嘞去年我老给看唱你。啊你去年我也来都我的大的蓝手人。过路线人不是人呢去年地方来看你了。去年去年是哪里有个男的有去年啊够像不要吧是哪一年看你现在没看啥你还有人哪里我都没有说谁去了。如果我看着来人看你现在未来的大大没说。我路上的路没有看着我。看你是个地方的。他们呢他们可是有人去我们也不管了。我路上请你有理他能能差别到没人。请你有理。都在那里。请你要把我洗来。请你也妈妈。我路上心里不对，可能这场朋友咋了嘛？谁问咋了嘛？把我骗过来的。好，肯定，肯定把我这个爱人骗过来的。把我肯定把骗过来啊。他们也不话我，他们在这路帮忙跟谁一路骗来的？他说：“把我肯定那个我都跑出去了，骗过来我呢。”哈，我哪一条肯定呀？我都拿好把柄，刚才你不在，今天怎么我来没把握？哦，我当然可以，我过一下我心里就话给你呀，这这怎么办？可以，可以给我吃点吗？啊，我过完嘞，我过肯定有吃饱的路，别让我表弟路嘞。他过来过肯定有吃点路，表来不是？妈嘞！你还不不学武的？你没有武所以，好一边来边就得罪他了。
ခင်လေးကိုဘယ်လောက်ချီကြောင်ကျေးဇူးပြန်ဟေးကျောင်းမောင်ရလာခေါ်လူစိမ့်ဒီဟောဒီကခင်လေးကိုရုံးမြင်ကြရာတပ်ပချစ်ပါမီလို့ပြည်လေပြည်ကြီးကိုတက်တဲ့တားပါသည်ဗျာတော်မောင်းလို့ကောင်းမျိုးခင်လေးကဘာလို့အဲ့လောက်ခါခါတီတီဖြစ်နေရဟမ်မြို့ငါ့ကိုကြည့်ရတယ်ကွာမြို့မျက်လုံးတွေငါ့ကိုတည်းရရှိခင်လေးကိုဘယ်နေရာမကြိုက်တာလဲမြို့ငါ့ကိုကြည့်ရရေးဟေးညပြောနေငါ့ကိုကြည့်လို့ပဲခင်လေးကိုဘယ်နေရာကိုမကြိုက်ဟမ်ပြောကွာဆရာကိုကျွန်မအသားလေးပြဆရာကိုကျွန်တော်လိုအသားမဲတဲ့လူကျွန်တော်လိုမျက်လုံးမေးတဲ့လူဟာခင်လေးနဲ့ရှင်ကြည့်ဗျာခင်လေးကျွန်တော်မိမာတော့မဟုတ်ဘူးဆရာကိုကျွန်မလေအေးရမိသားမဲကမျက်လုံးမေးတာကိုခင်လေးနဲ့နိုင်ရှင်ဆရာလားဟမ်ဟမ်ငါဒေါသတွေမေးစီမရောက်ခင်အဲ့မင်းမဲနေတဲ့အသားမေးတဲ့မျက်လုံးကစမုံတုံးသွားမယ်တော့ရတူရမယ်မင်းတို့ဆရာဆရာကျွန်တော်တို့အသားမဲတဲ့လူလည်းလုံးမဲတဲ့လူပေါ့ဗျာတရားကိုကြည့်ရဘာမှမခင်လေးမကြိုက်ကြအကွာတကွာမှမမင်းဆရာရဲ့ခင်လေးကမျိုးလုံးမကောင်းလို့လားကျွန်တော်ရဲ့မျိုးလုံးမမီးလေးနဲ့ခင်လေးရဲ့မျိုးလုံးလေးနဲ့တဲပေးလိုက်ခြင်းကျွန်တော်လေးမျိုးလုံးမမီးလေးနဲ့ဆရာကိုကြည့်ရင်ဝါးကျင်လားဟာဘာလို့လဲမင်းရဲ့မျိုးကဝါးကျင်လားမင်းတော့ဝါးတူရမယ်ပြန်လာပြန်လာပြီ။ကဲ။ရော။မြို့ကောင်ငါ့ကိုကြည့်ရတယ်။ဒီခရာကိုငါ့ခရာကိုကခင်လေးမကြိုက်တဲ့နေရာပဲ။မြို့မျက်လုံးကြီးနဲ့တေးတေးချာချာကြည့်လို့မြင်မှာဟောအမှန်တိုင်းပြော။ပြော။မင်းစီမော်ဝါကမင်းရဲ့ခရာကိုမှခင်လေးမကြိုက်တဲ့နေရာဘာတစ်ခုမှမရှိဘူး။အေးဒါပြီမဲ့ခင်လေးမကြိုက်တဲ့အရာတစ်ခုရှိခဲ့မယ်ဆိုတော့ဟုတ်လားယောဟာဒီငါရဲ့အသေးအသားလေးမှာခင်လေးမကြိုက်တဲ့နေရာဟာဒီအသားလေးများများတွေ့လို့ရတာကွာအဲ့အသားကိုဒါနဲ့ယူကြည့်ထုတ်လိုက်ဒီအသွေးရဲ့မှာလည်းခင်လေးမကြိုက်တဲ့အသွေးမြည်အဲ့အသွေးကိုတော့ဒါနဲ့ဟာဒီတို့ဖောက်တော့ပြမယ်ကွာချင်းလားพี่นี่บ้าด้วยบ้าด้วยอ่ะเนี่ยเปาะมาเนี่ยคินเลี้ยงเบี้ยหน้ามาวูบูวาดาเนี่ยนะแม่จ่อมึงพอยีเมียวก้านดิอุตจาเม็ดปอกลูเซ้งโซเรก็เฮ้เอรี่กองชี้นี่ลูกคินเลี้ยงจ่อมองใส่หมุนซ่าดาบ้าด้วยพอยีโอ้ดีดิดีดิคินเลี้ยงก็ใส่หมุนซ่าခင်လေးစိတ်ဝင်စားနေတာဟိုရေမျောကန်းနေကောင်အဲ့ကောင်အဲ့တော့အဲ့ရေမျောကန်းနေကောင်ကိုအဲ့ဒီပင်လေးရဲ့ကိုအမြဲဆုံးပြီးတော့မျောတတ်တယ်အဲ့ဒီတွေ့ဒီလိုနှစ်ယောက်မှာမောက်ဘူးပြောတယ်ဘယ်တော့ပေါ့ရမလဲဘယ်ပေါ့ရWe'll be right back.
都没见着光嘞，啊！能害得着？这都光这样的，其他管那枪那个那枪，你那管人那个，其他管雷枪，那个雷枪吧，二老张，啊！老一看来了，啊！雷路上泄露的，俺们那我打来了，雷来进来没拿来，啊！打滴流血的就毛啊！哎呀，俺们那管那那大块肉没来的。没啊嘞，不就被我妈妈丢，比比比留开吧，对不？现在风少了，那不木瓜了，瓜，木木呢？不多啊，不多，留没留？把你别个妈妈丢吧，瓜。好的，叫妈呀，那苦下来疼呀，呀！不光疫苗干的光吐了，我骗来，地光吐了还骗来。啊，我没啊，那光。呀，对了嘛，地光表呢？对了嘛，没有那苦家嘛，干什么？没那光的，掉掉吐没得了。喏，你那叫我喊爹，我那里没没毛钱嘞。现在新房了，我们都不晓得弄他们了，懂吗？那比如，地基上还会有多新？啥？哎，你讲哦，咱不能搞那种新项目啊，不大爷。啥？咱如今呢，肯定嘛，嗯？哎，地肯定哦，哎，没事哦，没啥样，差不多靠那个。那给啥呢？地心？嗯？好的。喂。阿爸，阿爸，忙累在嘛，木累你喽哈。看看啦，哎。现在就来完了，啊！啊！我没嘛，就要骗你了，老张。
ပြင်းလာလိုက်တာတက်ကြည့်လိုက်လေစစ်တော့တော့နည်းနည်းလေးပဲထွက်ကြည့်လိုက်လေစစ်ဖတ်ကြည့်လိုက်လေခဲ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 မI'm gonna go to the hospital.
Lucia.